प्रभु भोज आम नेवाई जाऊँ आम प्रभु भोज जो समय आम नौचु प्रभु भोज शक्ति को आम जापार अच्छे प्रेज द लॉर्ड। प्रभु भोज जो नौ जो गोटे साधारण नहीं जो प्रसाद भावुं यहाँ प्रसाद खाई एमती करवाटा नहीं यहाँ हूँ प्रभु भोज यहाँ प्रभुंकर रक्त आउ मांस सहभागी आम हेबाई जाऊँ आम प्रभु भोज शक्ति को आम जानवर अच्छी प्रभु भोज नेबा पूर्व ए प्रभु भोज केमती शक्तिशाली यहीटा को भल भाव बुझिकी ना आम प्रभु भोज नेबार अच्छी मुझे प्रभु भोज निए बहुत सीरीयस निए बहुत सीरीयस निए केते जन माँ भौणी मैंने अच्छा देखी प्रभु भोज नेबा समय आखि जाक झरी जाऊब लुह जाक झरी जाऊब रुमाल रे पोछी होते कांदुवे आम कांदबार मेसेज देना मात्र प्रभु भोज को बुझी जड़े व्यक्ति जे कि निर्दोष निष्कलंक व्यक्ति आम पाई से अपना जीवन देइछंती आमे कौन करूछु प्रभु भोज समय रे तांकु स्मरण करूछु मु केते भलो मु केते पवित्र मु केते उत्तम सेटा नहीं से केते भलो से केते पवित्र से केते उत्तम सेटा को आमे स्मरण करूछु आमे दुनिया रे देखंतु कार महाप्रभु का पाई मरला कोंतु महाप्रभु पाई लोक माने मरुचंती मात्र आमर प्रभु आम पाई मले आम पाई रक्त देले आम पाई जीवन देले सेटार आमे सहभागी देबा जाउछु आमे सेटा आमे खाइबा पाई आमे जाउछु प्रभु भोज रो भयंकर शक्ति रही से शक्ति मान विषय रे मु आपण मान केतरा कथा कही आपण मान को उत्साहित करबा पाई चाहे प्रथमे मु आपण मान को जो कथा कहबी आपण मान दया कर ध्यान कर प्रभु भोज रो शक्ति को मु मोर निज जीवन रे मध्य अनुभव मु करिछि प्रथम करंतिय 11 अध्याय यार 29 रु पढ़िबा आमे 11 अध्याय 29 पदरु कारण जे प्रभु को शरीर को विशेष न मणि भजन करे विशेष हैला एरा कौनसी प्रकार परंपरा नहीं एबे आमे रोटी आपण मान को देबु आमे से रोटी को धरला बेले आपण कौन करबे विशेष मनबे एटा स्पेशल एटा साधारण विषय नहीं एटा गोटे स्पेशल रोटी एटा पास्टर घर देइतबा रोटी नहीं गहम रोटी नहीं एटा प्रभु को शरीर एटा स्पेशल विशेष मणि जे भोजन करे और पान करे से आपण दंड निमंत भोजन करे और पान करे जे विशेष न मणि कि ना चलो म जीवा खाई देबा पी देबा बसी देबा बोलवाटा नहीं एटा को आमे टिके विशेष मणि भोजन करिबार अछि पान करिबार अछि जदि सेमति न करले पास्टर बाड़ी धरी मारबे देखा आइछि कि नहीं से रोटी रो और से द्राक्षा रस रो शक्ति आका सेतिकी जेते बेले आमे ताहाकू खाम ख्याली भाबरे नउछु ए मझिरे गोटे देखुथिली आमर जेते लॉकडाउन चलीथिला बेले कि चर्च को जाई पार नथिले सेते बेले ऑनलाइन प्रभु भोज होतिला सेते बेले जणे लोक गोटे पास्टर तांग पाके कुकुर को बसै दैछत कुकुर बसिछि से कुकुर सहित आमे प्रभु भोज खाउछंती एटा विशेष मनुचंती एटा नहीं ए कोन भाबुचंती एटा आमे कुकुर संगे पेच खाई पारबु नै आमे हां कुकुर रो गंध हमकु जणा हमकु मात्र घरे कुकुर पोसचंती और से कुकुर को मचा से कुकुर को कुकुर बोले रिसा हाँ ए कुकुर बोली कहलो ए मो पुओ परा बारे हां तार पुओ आरे कुकुर रो मो समान दुसुची बोले सेथि भाई एटा पुओ बोली को कुकुर को बसई कि ना प्रभु वो से माने खाउचंती कोन में खाउचंती से माने दंड पाई प्रभु भोज शक्ति अच्छी जमीती पार्ला सेमिति आमे खाई परिबा नहीं प्रभु भोज शक्ति को बुझिबा अनेक लोक से दंड निमंते भोजन करे और पान करे एही हेतु तुम मानक मध्य रे अनेक दुर्बल कौन दुर्बल की बलवान दुर्बल मु दिने डुमरीपुर जाइथिली आउ डुमरीपुर रे एक मीटिंग चली मु मीटिंग रे बसिली बसला परे मीटिंग चली लास्ट को सरला परे कहले जे आजी प्रभु दिया जीवो बोल कहले ताले मु प्रभु जवाब रेडी हेली
मो साइड रे जे अछंती से भी जे ख्रिस्टियन मात्र जल बाप्तिस्म से नहीं नाहंती मु तांकू बसचंती मु तो ठीक अछि बसी तो बसी था मु मत बसीची जेतेबेले रुटी धरी कि ना आसले आमर जो दुनिया लोक माने जो आजिकल बड़ बड़ चर्च गुड़ी जो रुटी दौरान जो गोल गोलटा दौरान सेटा नहीं से रुटी केबे बोध नेबा कथा नुहे खंड खंड नहीं आमको केतरा रुटी कहई गोटे रुटी ये जो खंड खंड गोल गोल रुटी सेटा प्रभु भोज नियम नहीं के जण खंड गोल गोल रुटी नेबे आउरी सेमान पर किछि नथिले बाहर को जिबे थम्स अप बोतल गोटे किणी आनी किना पणी देबे थम्स अप पीबार गोल गोल रुटी खाइबार सबडी प्रभु भोज केमिति प्रकार लोक मान को बोले विशेष मनु नाहंती पालकों घरे प्रार्थनार सहित गाधेई किना से पेड़ा को भला भाव धोई परिष्कार ही प्रार्थनार सहित रोटी गोटे तैयारी करा जिवो चलो चलो तुम 5 रोटी बनाऊची आ एक्स्ट्रा रोटी बनै दिन 6टा रोटी ता पछे से नहीं नहीं प्रभु भोज पई एकला बोले अलगा रे गोटे रोटी गोटे को तैयारी करा जिवो से रोटी को अड़ा जिवो सेटा सेमिति भाबरे करा जाय सेटा से आजिकल देखो अनेक चर्च गुड़ी करे गोल गोल रुटी गुड़ी को जितेबाला प्रभु द्राक्षा रस मुझे आने से कहे आगे रोटी दरकार कि ना रोटी दरकार ना आम रुटी बनईबू प्रेज द लॉर्ड रोटी आम निजे तैयारी करबार अछि गोटे रुटी गोल गोल रुटी नहीं निजे रुटी तैयारी कला परे आमे आपण मान पा रुटी आनुछु खुदरी खुदरी करी आनी दउछु कि अनेटा खुदरी खुदरी भागी पारबो नहीं जेतेबेले छिंडेला बेले आमको से कष्ट जना पड़बार अछि जे मोर पाई मोर यीशुको शरीर एंती खंड विखंड हैला सेति पाई आमे रोटी को सेमिति आनुचु आपण माने छिंडेई किना सिठिरु नेबे आमे भांगुचु आपण माने छिंडाउछंती सेति पाई प्रभु बोध गोटे शक्ति रहिछि सामर्थ्य रहिछि लोक माने प्रभु बोध को कुकुर सहित नहीं जाउछंती प्रभु बोध को मंद भाव रे नहीं जाउछंती सेति पाई से माने दंड पाउछंती मु तांको कहली भाई जितेबेले मते रोटी देवा कहले मु तांको कहली तुमे रुटी नियो नहीं मु जानिछि तुमे जल बाप्तिस्म नहीं नाओ जल बाप्तिस्म नेबो नहीं न आ रुटी तुमे नेबो अयोग्य भाव रे कौन हेबो दुर्बल हेबो पूरा दुर्बल सबु क्षेत्र रे दुर्बल है प्रभु भोजटा नेबाटा एते आशीर्वाद विषय प्रभु भोज नियो एटा परमेश्वर आज्ञा अटे मात्र भूल भाव रे नियो आम एतकी कहि पारुने प्रभु मु सप्ताह सारा मास सारा भल जीवन यापन करी नाही मते क्षमा करो मते शक्ति दियो मु आ भल जीवन यापन करबी एती कहि पारबो नै आमे हां आमर छोटिया छोटिया विषय गुड़ छाड़ी पारबो नहीं आम प्रिय माने जदि स्वामी स्त्री मध्य गंडगोल लागिच प्रभु भोज नेबा पूर्व ठीक मिस भाई भाई गंडगोल लागिच प्रभु भोज नेबा पूर्व मिस आमर चर्च रे आमे बाप्तिस्म न नेबा लोक प्रभु भोज देबो नहीं आमे सेति पई आमे बाप्तिस्म जो मान नहीं छंती से मान को अल्प लोक हेले कोन हैला मात्र ठीक भाव रे हमको नेबा को पड़बो हमको सेतो बेले से नेले नहीं गले प्रभु भोज एबे जाए दुर्बल आका एबे जाए मु 2-3 दिन तले देखली पूरा दुर्बल से बोले प्रभु भोज रो शक्ति रही मनिच्छा भाव रे यदि आमे प्रभु भोज को आमे नेबा प्रभु भोज नेबा को हमको दरकार हमको प्रभु भोज यदि आमे मनिच्छा नेबा खाम ख्याली नेबा ताले असुविधा हेबो आमे दुर्बल हेबा ता पछे आमे कोन हेबा आमे पीड़ित पीड़ित माने कोन रोग कोंतु प्रभु रोग दियंती नहीं आमर भूल पाई रोग हमको आसे मते आगु ए रोग देउ ताकु से रोग देबे मरे मने करो मोर पुओ मोर कथा मानु नथिबो मुई ताकु कहबी कि ट्यूमर हेउ बोल कहबी कि गला बेले की गोड़ हाथ भागी के ना जोगाड़ी हो बोल कहबी कि हां आमर प्रभु आमर तो बहुत भलो आमे जो प्रभु बोध नीति नियम देइचंती आमे से नीति नियम को पालन करूछु भलो भाबरे आमे न करूनु सेते बेले प्रभु जो रोग दुर्बलता कौन पे दूचंदी हम प्रेम करूथिबर सुधरी जा रे ठीक बाट को आसे तू कौन पे दुर्बल होचु काहे की पीड़ित होचु एति पई
तू प्रभु भोज को ठीक रे नेउना प्रभु भोज रो रीतिनीति को ठीक रे तू पालन करूना प्रभु भोज रो शक्ति रही समस्त को कहे आम चर्च रे आमे प्रभु भोज नेला बेले आपण धला पोशाक पिंधंतु कि न पिंधंतु जाय आसा नहीं आपण मुंड धोंतु कि न दियंतु जाय आसा नहीं आपण केमिति पोशाक पिंधि आछन सेटा मु कहू नहीं आमर हृदय धोई हिथिबार अछि आमर मन धोई हिथिबार अछि गोटे पवित्र हेकिना आमे प्रभु को पाद तले को आसीबार अछि प्रिय भाई आमर प्रभु नेला बेले आमे कोनोसी प्रकार दान रखुनु नाही आ चांदा पाई पैसा नथिला मु आसी नै दिने जणे पिला को पचारली कौन ला बाबू तू खाली चर्च आइलु नहीं से मते कहला नाई चांदा पकेबा पाई पैसा नथिला एते हुडली ताकू हां चांदा दबा कुटी थाउची आमर एडी थाउची की पाई सबु लोकर पाखरे सबु दिन डाबू नथिबो का पारे केबे थिबो नथिबो एबे जदी आमी ती करी बुलै थातु तुम पाको आइले नाई बोल लाज लाग थांता नले मिश्रा मिसाइती को पसे दी काढिथिले लाज लागि था सेती पाई आमे एठी रखिछु कार थिबो नथिबो के देई पारबो देई न पारबो सेती पाई एठी आमे चांदा डबा आमे रखिछु आमे चांदा नाई बोली नु आइ नाही प्रकार स्टोरी हमर केबे न हेउ हमर आमे प्रभु भोज रो शक्ति विषय देखा प्रभु भोज रो शक्ति एटा जो हमकु पीड़ित लेखा जाउछु पढुछि एतु तुम मान को मध्य रे अनेक दुर्बल और पीड़ित पुणी अनेक महानिद्रा प्राप्त अटंती महानिद्रा प्राप्त माने मरी जाउछ फास्ट रे प्रभु कौन करबे दुर्बल कर देबे दुर्बल करू करू प्रभु भूल कली प्रभु भोज को ठीक रे नेबा कथा नहीं मु ठीक रे नहीं गली मते क्षमा कर जदि से दुर्बल हेई मध्य प्रभु भोज नेउछि ता पछे कोन हेबो पीड़ित हेबो रोग हेबो ताकू ए डॉक्टर देखेबो से डॉक्टर देखेबो से डॉक्टर देखेबो से डॉक्टर देखेबो सो एक्सरे रे किछि बारबो नहीं ब्लड टेस्ट रे किछि बारबो नहीं एमआरआई रे किछि बारबो नहीं कोन सितिके ठीक तुम स्टूल झाड़ा टेस्ट करबा नहीं परिसरा रे मध्ये किछि बारबो नहीं एमिति गोटे रोग सिटा कोठी किछि बारबो नहीं सिटा मात्र भल लागु नथिबो सब बेले मुंड बथेला परी गोड़ बथेला परी अंटा बथेला परी खाली लागु आगा थिबो सिटा दुर्बल हैला बेले बुझी देबार अछि सेते बेले अनुताप करबार अछि आ पीड़ित हैला परे मिसा गोटे सुजोग अछि आमे बुझी देबा कथा ता पछे यदि पीड़ित हैला परे मैं सुधरू नहीं पट ता पछे पट काहे की पट करंती लेखा जाउची हैला जदि किंतु कोडा पढुछु हम हां तिरा 31 पढो किंतु जदि आम्भे माने आपणार विचार करंतु तेबे विचारित हेउ न थांतु ता 32 पद रे ध्यान दे सुनंतु आउ जगत सहित जेपरि दंडाज्ञा प्राप्त न हेउ हां भले कोन हमकु प्रभु भोज नहीं नहीं पाप रे जीवन यापन करू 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 जगत सहित दंडाज्ञा पाई किना नरक को जंती न चली जानती परमेश्वर शासन करबा पई से ई प्रकार जाक करूछंती आमे प्रभु भोज नहीं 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 पाप करी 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 थिबु लास्ट को नरक को पळे जिबु आमे जगत सहित विचारित हेबु दंडाज्ञा हे जिबु सेति पई परमेश्वर कोन करूछंती जगत सहित जे प्रकार दंडाज्ञा प्राप्त न हेउ एथि निमंते प्रभु को द्वारा विचारित होई आम्भे मन शास्ति भोग करू अछि प्रभु को द्वारा विचारित होई शास्ति भोग करछु एबे मने करो प्रभु भोज रो शिक्षा मु आपण मान को देउछि प्रति 2 मास को थरे आमे प्रभु भोज विषय आपण मान को कहूतिबु काहे की कहूतिबु जानबा पई आमे एबे शिक्षा दउछु जदि आपण देखुचंती मोर जीवन ठीक नहीं मु प्रभु भोज नेबा कथा नहीं बोले उठी के पळे जानतु नहीं बाहर जाई के ठीक करबे की हां कुड गछे जाय मुंड के ठीक करिला एदी करबे की हां केंती को ठीक करबे केंती करी ठीक करबे ठीक कुटी हेबो पदारे ठीक हेबो नै भितरे ठीक हेबो एई जगह रे कांदबे एई जगह रे अनुताप करबे ओ प्रभु मु जानि पारुछि मु टिके रॉन्ग ट्रैक रे अछि बोली तुमे मते टिके टिके दुर्बल करूछो मु एबे का अनुताप करूछि प्रभु मते छाडी दियो ओ दया करो करबे कि नै प्रभु करबे
ସେଥିପାଇଁ ଆପଣ ମାନଙ୍କୁ ଏସବୁ ଶିକ୍ଷା ଗୁଡିକ ଆମେ ଦଉଛୁ। ଆପଣ ବାପ୍ତିସ୍ମ ନେଇଗଲେ, ପ୍ରଭୁ ନେଇଯିବେ, ଏବେ ଆପଣ ମାସ ସାରା କେମିତି ଜୀବନ ଯାପନ କଲେ ଆପଣ ଜାଣିନାହାନ୍ତି, ଆମେ ଜାଣିନାହୁଁ, ମାତ୍ର ଆପଣ ମାନେ ଜାଣିଛୁ। ଆପଣଙ୍କୁ ନେବା ପୂର୍ବରୁ ଆମେ ଏଇ ସବୁ ଶିକ୍ଷା ଦେଇକିନା ଆପଣ ନେଲେ ଆପଣ ପୀଡିତ ହେବେ ନାହିଁ, ଆମକୁ ଆଇବାକୁ ପଡିବ ନାହିଁ। ଫାଲନାର ଦେହ ଟିକେ ଖରାପ, ଟିକେ ଆସି ପ୍ରାର୍ଥନା କରିଦିଅ ବୋଲେ ଡାକବାଟା କେମିତି? ଆଜ୍ଞା 2 ବର୍ଷ ହେଲା ଆଜ୍ଞା ମେଡିକାଲ ପତ୍ର ଯାଇ ନାହିଁ, ସେ ଖୁସିରେ ବିରିୟାନୀ ଟିକେ ରାନ୍ଧିଛି ଖାଇବାକୁ ଆସ ବୋଲେ ଆମକୁ କେମିତି ଲାଗିବ? ଆମେ ତ ଯିବୁ ଆରି। ଠିକ ପଚାରିବି ଚିକେନ କି ମଟନ, ଦୁଇଟା ଯାକ ବୋଲେ ବାପା ଏମିତି। ଆଜି ଅନେକ ଜଣ ପ୍ରଭୁ ଭୋଜ ଦ୍ଵାରା ସେମାନେ ବିଚାରିତ ହେଉଛନ୍ତି, ଆଉ ପ୍ରଭୁ ଭୋଜର ଶକ୍ତିଟା ସାମର୍ଥ୍ୟ, ସେଥିପାଇଁ ପ୍ରଭୁ ଭୋଜ ଯୋଉ ସମୟରେ ଆମେ ନଉଛୁ ଏଇଟା ଆମ ପାଇଁ ଗୋଟେ ଖୁସିର ବିଷୟ, ଆନନ୍ଦର ବିଷୟ ଏଇଟା, ମାତ୍ର ଏଟାକୁ ଭୁଲ ଭାବରେ ଦେବାରେ ଆର ଶକ୍ତି ରହିଛି। ଆମେ ବାହାରେ ପ୍ରଭୁଙ୍କୁ ନ ଜାଣିଥିବା ପୂର୍ବରୁ ଏଠି ଯାଇ ପ୍ରସାଦ ଖାଇଦେଲୁ, ସେଠି ଯାଇ ପ୍ରସାଦ ଖାଇଦେଲୁ, ବିଭିନ୍ନ ପ୍ରକାର ପୁଡିଆ ଖାଉଥିବୁ ଥୁମ୍ପିକିନା ପ୍ରସାଦ ଖାଇଦେଲୁ, ମଦ ଖାଉଥିଲୁ ଥୁମ୍ପିକିନା ଆମେ ପ୍ରସାଦ ଖାଇଦେଲୁ, କିଛି ହେଲା କି? कुछ नहीं होगा। हाँ ଏବେ ହିନ୍ଦୀ ଭାଷା ପ୍ରଚାର କରୁଛ ତ ହିନ୍ଦୀରେ ଟିକେ କହିବ। ମୁଁ ଶୁଣେଇଲି ଏଟା ଟିକେ ଶୁଣ, ଏଇଟା କିଏ ପ୍ରଚାର କରୁଛନ୍ତି? ଆମର ମ୍ୟାଡମ ମିଶା ଗୁପି ଗଲେ ଏଇଟା କିଏ? ଏଇଟା ବିଜେନ୍ଦ୍ର ସିଂ ଏଇଟା ଭଲ ବୋଲି କହୁଥିଲେ, ନାଇଁ ଏଇଟା ଧନେନ୍ଦ୍ର ସିଂ ବୋଲି କହିଲେ। କେତେ ବଢିଆ କଥା। ଆମ ଚର୍ଚ୍ଚରେ ଗାଁରେ ରହିକିନା ହିନ୍ଦୀରେ ପ୍ରଚାର, ଗଣ୍ଡଗୋଳ ଲାଗିଲେ ତ ଆମର ଡମ୍ ଭାଷା ବାହାରିବ, ପ୍ରଚାର କଲାବେଳେ ହିନ୍ଦୀରେ ଆମେ ବଢିଆ, କେତେ ଭଲ କଥା। ସେମିତି ଆମର ସମସ୍ତେ ଗୋଟେ ୟୁଟ୍ୟୁବ ଚ୍ୟାନେଲ ଖୋଲି ପ୍ରଚାର କରିବା କଥା, ତାକୁ ଗାଳି କରିବା ପାଇଁ ୟୁଟ୍ୟୁବ ଚ୍ୟାନେଲ ନାହିଁ ହେଲା। ମୋର ମିଶା ଅଛି ବୋଲେ ଉଡ ରେ ଉଡ, ସେମିତି ନାହିଁ। ଆମର ଲୋକମାନଙ୍କୁ ସୁଶିକ୍ଷିତ କରିବା, ଆମେ ଜାଣିଛୁ ସମୟ ଅଛି, ଇଣ୍ଟରନେଟ ଡାଟା ଅଛି, ବେକାର ବେକାର ସରୁଛି କାହିଁକି? ଛାଡବା କଥା, ଯାହାକୁ କିଛି ଜଣା ନାହିଁ ପ୍ରଚାର करवाटा आ तार मेसेज डाउनलोड करके अपलोड कर देवा कथा तो आरी 1000 ହେଇଗଲା ବୋଲେ ଏଟା କେକ୍ କାଟି ଖାଇଦବା କଥା। ହଁ यार ସପ୍ତାହ ହେଇଯିବ ବୋଧେ 1000 ହେବ ହାରି, ସମସ୍ତେ କେକ୍ ଖାଇବେ। ହଁ 1000 କରିଦେଲେ ହଁ କେ ପ୍ରଭୁଙ୍କର ଗୌରବ ହଉ। ଦେଖନ୍ତୁ ପ୍ରଭୁ ଭୋଜର ଶକ୍ତିକୁ ଆମେ ଦେଖୁଛୁ। ଆମେ ହଁ ପଦ ପଢିବା ଜହନ ଲିଖିତ ସୁସମାଚାର, ମୋ ସହିତ ଆପଣ ମାନେ ଫିଟେଇବେ 6 ଅଧ୍ୟାୟ। ମୁଁ ଆପଣ ମାନଙ୍କୁ ପ୍ରଭୁ ଭୋଜର ଶକ୍ତି କେତେ ବଢିଆ, ପ୍ରଭୁ ଆମକୁ ଏଇ ରୀତିନୀତି ଏ ନିୟମ ଦେଇଛନ୍ତି। 54 ପଦ ପଢିବା। ଯେ ମୋହର ମାଂସ ଭୋଜନ କରେ ବୋଲେ ଯେ ପ୍ରଭୁ ଭୋଜ ଖାଏ, ଯେ ମୋହର ମାଂସ ଭୋଜନ କରେ ଓ ମୋହର ରକ୍ତ ପାନ କରେ, ସେ ଅନନ୍ତ ଜୀବନ ପ୍ରାପ୍ତ ହୁଏ। କେମିତି? ହଁ ପ୍ରଭୁ ଭୋଜ କାହାକୁ ଦିଆଯିବ? ଯେ କି ଜଳରେ ବୁଡି ବାପ୍ତିସ୍ମ ନେଇକିନା ମଣ୍ଡଳୀକୁ ଆସିବ, ମଣ୍ଡଳୀକୁ ଆସିବା ଲୋକଙ୍କୁ ପ୍ରଭୁ ଭୋଜ ଦିଆଯିବ। ଯେ କେହି ମୋର ରକ୍ତ ଆଉ ମୋର ମାଂସ ଭୋଜନ କରେ। କେବେ ହେଲେ ମଧ୍ୟ ଯୀଶୁଙ୍କୁ ଦେଖିଲ କି ପିତର ଆ ବୋଲି ଏଠି ଛିଡେଇକିନା ଦେବାଟା ନାଇଁ, ଗୋଟେ କାମ ଆଙ୍କର ବ୍ଲେଡରେ କାଟିକିନା ପାଟିରେ ଟପ ଟପ ରକ୍ତ ପକେଇବା, ସେମିତି ନାହିଁ। ପ୍ରଭୁ ଯୀଶୁ ଖ୍ରୀଷ୍ଟ ତାଙ୍କର ଏଇ ଫିଜିକାଲ ଶରୀରକୁ କେବେ ଦେଇନାହାନ୍ତି, ରକ୍ତକୁ କେବେ ଦେଇନାହାନ୍ତି। କଣ କଲେ? ରୋଟିକୁ ଧରିଲେ, ରୋଟି ଧରିଲେ ନା, ରୋଟି ଧରି ତାହା ଭାଙ୍ଗିକିନା କହିଲେ ଏହା ମୋହର ଶରୀର, ତୁମ୍ଭ ମାନଙ୍କ ପାଇଁ, ତୁମ୍ଭେ ମାନେ ନେଇ ଭୋଜନ କର। ପିତର ଖଣ୍ଡା ଟିକେ ଆଣ ବୋଲି ଗୋଟେ ହାତ କାଟି ଦେଇକିନା ତୁଇ ନଡିଆ ଖାଇବୁ ବୋଲି ଦେଲେ କି? ଲୋକମାନେ ଭାବୁଛନ୍ତି ଏଇଟା ରକ୍ତ ଆକା, ଏଇଟା ମାଂସ ଆକା। ରକ୍ତ ମାଂସ ନାହିଁ, ତାର ନିଦର୍ଶନ ସ୍ୱରୂପେ ସେ ଆମମାନଙ୍କୁ ଦେଇଛନ୍ତି। এইটা এମାନେ ବୁଝିପାରିଲେ ନାହିଁ, କହିଲେ ଏ ଘୃଣାଜନକ ଶିକ୍ଷା କିଏ ଶୁଣିପାରେ? ପ୍ରଭୁ ଘୃଣାଜନକ ଶିକ୍ଷା ଦଉଛନ୍ତି। ସେଥିପାଇଁ ସେ କହୁଛନ୍ତି, ଦେଖନ୍ତୁ ପ୍ରଭୁ ଭୋଜର ଶକ୍ତି, ଯେ ମୋହର ରକ୍ତ ମାଂସ ଭୋଜନ କରେ ବୋଲେ ପ୍ରଭୁ ଭୋଜ ଖାଏ, ଆଉ ମୋହର ରକ୍ତ ପାନ କରେ, ସେ ଅନନ୍ତ ଜୀବନ ପାଏ। କି ଭୟଙ୍କର ବିଷୟ ଗୁଡିକ, ଏମିତି ଜୀବନ। ସେଥିପାଇଁ ସେ କହୁଛନ୍ତି, ସେ ତଳକୁ ଯିବା ପୂର୍ବରୁ ଉପରକୁ ଯିବା, ପଢନ୍ତୁ 48 48। ମୁଁ ଜୀବନଦାୟକ ଆହାର, ମୁଁ ମରବାଟା ନାହିଁ ହେଲା ବୋଲେ ଯୋଉମାନେ ପ୍ରଭୁ ଭୋଜ ନଉଛନ୍ତି ସେମାନେ ମରିଗଲେ ମଧ୍ୟ ଉଠିବେ, ଗୁଲା ଗୁଲା ଉଠିବେ ସେମାନେ। ଅନ୍ୟମାନେ ଉଠିବେ ଅଲଗା କଥା, ଆମେ ଉଠିବା। ଆମେ ମୁଁ ଜୀବନଦାୟକ ଆହାର। ତୁମ୍ଭମାନଙ୍କର ପିତୃପୁରୁଷ
ପ୍ରାନ୍ତରରେ ମାନା ଭୋଜନ କରି ମୃତ୍ୟୁଭୋଗ କଲେ। ଖାଇଲେ ଆହୁରି ମରିଗଲେ ସେମାନେ। ପ୍ରାନ୍ତରରେ 40 ବର୍ଷ ସେମାନଙ୍କୁ କଣ ଦିଆଗଲା? ମାନା ଦିଆଗଲା। ସେ ମାନା ଖାଇଲେ ଆଉ ସେମାନେ ମରିଗଲେ ମାତ୍ର, କିନ୍ତୁ ପଢ 50। କେହି ଯେପରି ଭୋଜନ କରି ମୃତ୍ୟୁଭୋଗ ନ କରେ, ଏଥି ନିମନ୍ତେ ସ୍ୱର୍ଗରୁ ଅବତରଣ କରିବା ଆହାର ଏହି ଅଟେ। ତୁମେ କୋଉ ହୋଟେଲ ରେ ଖାଉଛ? ଆମେ 5 ଷ୍ଟାର ହୋଟେଲ ରେ ଖାଉଛୁ ବୋଲବେ କି ନାହିଁ? ଆମ ପାଇଁ ଯୋଉ ଆହାର ଏବେ ଖାଇବା ପାଇଁ ଯିବା, ଯୋଉ ପ୍ରଭୁ ଭୋଜ, ଏଟା କୋଉଠୁ ଆହାର? ଏଟା ସ୍ୱର୍ଗର ଆହାର। ଆମେ ଏବେ ସ୍ୱର୍ଗରୁ, ଆମକୁ ସ୍ୱର୍ଗରୁ ଆହାର କାହିଁକି ଦଉଛନ୍ତି? ଆମେ ହଉଛୁ ସ୍ୱର୍ଗର ଲୋକ। ସେଥିପାଇଁ ପରମେଶ୍ୱର ଆମକୁ ସ୍ୱର୍ଗର ଆହାର ଆମମାନଙ୍କୁ ଦଉଛନ୍ତି। ଖାଅ, ବାହାର ଲୋକମାନଙ୍କ ପାଇଁ ନାହିଁ, ଆମକୁ ଆଗା ଦଉଛନ୍ତି। ଏଇଟା ସ୍ୱର୍ଗର ଆହାର, ତୁମେ ଖାଅ, ପିଅ, ମଜବୁତ ହୁଅ, ବଳବାନ ହୁଅ, ଆହୁରି ତୁମକୁ ମୁଁ ଅନନ୍ତ ଜୀବନ ଦଉଛି। ତୁମେ ଖାଇଲେ ଏଇଟା ମରିବ ନାହିଁ, ଯଦି ତୁମେ ମରିଥିବ ତୁମକୁ ମୁଁ ଉଠେଇବି। ଏସବୁ ପ୍ରତିଜ୍ଞା ଗୁଡିକ ଆମର ଅଛି। ସେଥିପାଇଁ କେବେ ମଧ୍ୟ ପ୍ରଭୁ ଭୋଜକୁ ନେଗ୍ଲେକ୍ଟ କରିବେନି। କେତେ ଜଣ ଅଛନ୍ତି, କଣ ପାଇଁ ପ୍ରଭୁ ଭୋଜ ନେଇନ? ନାଇଁ ରି, ଆଜି ଖାଇଦେଲି ରି। କିଟା ଖାଇଲ? କେତେ ଜଣ ଅଛନ୍ତି, କେତେ ଜଣ ଦେହ ଖରାପ ଥିବ, ମେଡିସିନ ଖାଉଥିବେ, ସେମାନେ ଟିକେ ଜଳଖିଆ ଖାଇ ଦେଇକିନା ମେଡିସିନ ଖାଇ ଚର୍ଚ୍ଚକୁ ଆସିଥିବେ, ସେମାନେ ପ୍ରଭୁ ଭୋଜ ନେଇପାରିବେ କି ନାହିଁ? ନେଇପାରିବେ। ସେମାନେ ଖାଇ ଦେଇଥିଲେ କିଛି ଅସୁବିଧା ନାହିଁ। ଭୋକର ପେଟରେ ନିୟମ କୋଉଠି ଲେଖା ହେଇଛି? ଉପବାସ କରି 3 ଦିନକୁ ଆଖିକୁ ଭିତରେ ପଶାଇ ଦେଇ ଆସିବେ, ଏମିତି କୋଉଠି ଲେଖା ହେଇ ନାହିଁ। ଆମେ କାହିଁକି ପ୍ରଭୁ ଭୋଜ ନେବା ବେଳେ ଆମେ ଉପବାସ କରୁଛୁ? ଆମେ ସେ ପ୍ରଭୁ ଭୋଜକୁ ସମ୍ମାନ ଦେଉଛୁ। ସମ୍ମାନ ଦେଇକିନା ନାହିଁ ନାହିଁ, ମୁଁ ଏତେ ବଡ ସ୍ୱର୍ଗର ଆହାର ମୁଁ ଖାଇବା ପାଇଁ ଯାଉଛି, ସେଥିପାଇଁ ମୁଁ ଟିକେ ଉପବାସ ନେବି, ପ୍ରଭୁଙ୍କର ଟିକେ ନିକଟରେ ବାସ କରିବି, ତା ପଛେ ଯାଇକିନା ମୁଁ ପ୍ରଭୁ ଭୋଜ ନେବି। କେତେଟା ଚର୍ଚ୍ଚ ଅଛନ୍ତି, ସେମାନେ ଯୋଉ ଦିନ ପ୍ରଭୁ ଭୋଜ ଥିବ 3 ଦିନ ସେମାନଙ୍କୁ ଫାଷ୍ଟିଂ ଥିବ। ଶୁକ୍ରବାର ଫାଷ୍ଟିଂ କରିବେ, ଶନିବାର ଫାଷ୍ଟିଂ କରିବେ, ଆଉ ରବିବାର ଫାଷ୍ଟିଂ କରି ପ୍ରଭୁ ଭୋଜ ଖାଇଲା ପରେ ସେମାନେ ପ୍ରଭୁ ଭୋଜ ଭାତ ଡାଲି ତରକାରୀ ଖାଇବେ। ବହୁତ ଭଲ କଥା, ସେଇଟା କିଛି ମନ୍ଦ ନାହିଁ। ମାତ୍ର କୋଉଠି ରୁଲ ରେଗୁଲେସନ ନାହିଁ ଯେ ତୁମେ ଉପବାସ କରିକିନା ଏକା ପ୍ରଭୁ ଭୋଜ ନିଅ, ମୁଣ୍ଡ ଧୋଇକିନା ଏକା ପ୍ରଭୁ ଭୋଜ ନିଅ, ମୁଣ୍ଡରେ ଉକୁଣି ନଥିଲେ ପ୍ରଭୁ ଭୋଜ ନିଅ। ଏ ପ୍ରକାର କିଛି ନିୟମ ନାହିଁ। ଆମକୁ ପରମେଶ୍ୱର ଯୋଉ କଥା କହିଛନ୍ତି ସେଇଟାକୁ ଆମେ ବୁଝିବାର ଅଛି। ଆମେ 50 ପଦରେ, ଯେ କେହି ଭୋଜନ କରି ମୃତ୍ୟୁଭୋଗ କରେ, ଏଥି ନିମନ୍ତେ ସ୍ୱର୍ଗରୁ ଅବତରଣ କରିବା ଆହାର ଏହି ଅଟେ। ହେଲା। ସେତିକି ହେଲା ପରେ ଏଟା ପଢ, 54 ଆଉଥରେ ପଢ। ଯେ ମୋହର ମାଂସ ଭୋଜନ କରେ ଓ ମୋହର ରକ୍ତ ପାନ କରେ, ସେ ଅନନ୍ତ ଜୀବନ ପ୍ରାପ୍ତ ହୁଏ, ଆଉ ମୁଁ ଶେଷ ଦିନରେ ତାହାକୁ ଉତ୍ଥାପନ କରିବି। ଶେଷ ଦିନରେ ତାକୁ ମୁଁ ଉଠେଇବି। ମୋର ସାନ ଭାଇ ସେ ମରିଛି, ମରବା ପୂର୍ବରୁ ସେ ପ୍ରଭୁ ଭୋଜ ଖାଉଥିଲା। ମୋର ସାନ ଦାଦା ସେ ମୃତ୍ୟୁବରଣ କରିଛନ୍ତି, ମରବା ପୂର୍ବରୁ ସେ ପ୍ରଭୁ ଭୋଜ ଖାଉଥିଲେ। ଆଉ ମତେ ଭଲ ଭାବରେ ଜଣା, ତାଙ୍କର କବର ଫାଟବ ଆଉ ସେମାନେ ଉଠୁଆଡ ଉଠିବେ। ଉଠେଇବେ ପରମେଶ୍ୱର। ଶୋଇଛନ୍ତି, ପ୍ରଭୁ ଭୋଜ ଖାଇଛନ୍ତି, ପ୍ରଭୁଙ୍କର ଅଂଶୀ ହେଇଛନ୍ତି, ମଣ୍ଡଳୀ ସହଭାଗିତା ଅଛନ୍ତି, ବର୍ତ୍ତମାନ ଶୋଇଛନ୍ତି ସେମାନେ। ସେମାନଙ୍କୁ ପରମେଶ୍ୱର ଉଠେଇବେ, ଗୋଟେ ଗୌରବମୟ ଶରୀର, ମୁଣ୍ଡରେ ସୁନାର ମୁକୁଟ ଦେବେ, ତାଙ୍କ ପାଇଁ ରାଜ୍ୟ ସିଂହାସନ ସବୁ ପ୍ରସ୍ତୁତ କରାଯାଇଛି। ପ୍ରଭୁ ଭୋଜ ଖାଇବାର ଶକ୍ତି ଏଇଟା। ପ୍ରଭୁ ଭୋଜ ଖାଇବା ଶକ୍ତି କଣ? ଆମେ ମରି ମଧ୍ୟ ଯାଉ, ଆମେ ସେଥିପାଇଁ ଖ୍ରୀଷ୍ଟିଆନ ମାନେ ମରିବାକୁ ଡରନ୍ତି ନାହିଁ। ମରିଗଲେ ମଧ୍ୟ କଣ, ସେମାନଙ୍କୁ ପୁନର୍ବାର ଉଠେଇବି। ସେମାନେ ପୁନର୍ବାର ପ୍ରଥମ ପୁନରୁତ୍ଥାନ ଅଂଶୀ ହେବେ। ସମସ୍ତେ ଉଠିବେ, ମାତ୍ର ପ୍ରଥମ ପୁନରୁତ୍ଥାନରେ ଯିଏ ଉଠିବେ ସେମାନେ ଏକା ଧନ୍ୟ, ସେମାନେ ଏକା ଆଶୀର୍ବାଦ ପ୍ରାପ୍ତ। ଲେଖା ହେଇଛି, ପଢନ୍ତୁ ପ୍ରକାଶିତ ପୁସ୍ତକ 20 ଅଧ୍ୟାୟ। ଏହି ପୁନରୁତ୍ଥାନର କଥା କୁହାଯାଉଛି। ମୁଁ ଶେଷ ଦିନରେ ତାଙ୍କୁ ଉଠେଇବି, ସେ କହୁଅଛନ୍ତି। 4 ପଦରୁ ପଢିବା ଆମେ। ପରେ ମୁଁ ସିଂହାସନ ସମୂହ ଦେଖିଲି। ସେ ଦେଖୁଛନ୍ତି କଣ ଦଉଛନ୍ତି? ସିଂହାସନ ଗୋଟେ ଦେଖୁଛନ୍ତି ନା ଗଦା ଗଦା? ମୁଁ ସିଂହାସନ ସମୂହ, ଅନେକ ସିଂହାସନ ଦେଖୁଛି। ଉପରେ କେତେକ ବ୍ୟକ୍ତି ଉପବେଶନ କଲେ। ସେଇ ଉପରେ କିଛି ଲୋକମାନେ ବସିଲେ। କିଏ ବସିଲେ ଜଣା ନାହିଁ, ମାତ୍ର କିଏ ବସୁଛନ୍ତି? ତାହା ଯୋଉମାନେ ପ୍ରଭୁ ଭୋଜ ଖାଇ ମୃତ୍ୟୁବରଣ କରିଛନ୍ତି, ସେମାନେ ଉଠିଲା ପରେ ସେମାନଙ୍କୁ ଗୋଟେ ଗୋଟେ ସିଂହାସନ ଦିଆଯାଉଛି। ଏଇ ସିଂହାସନରେ ତୁମେ ବସ।
ସେମାନଙ୍କୁ ବିଚାର କରିବାର କ୍ଷମତା ଦିଆଗଲା ଏମାନେ ଏବେ ବିଚାର ମଧ୍ୟ କରିବେ। ତା ପଛେ ଆଉ ଯୀଶୁଙ୍କ ସାକ୍ଷ୍ୟ ଈଶ୍ୱରଙ୍କ ବାକ୍ୟ ନିମନ୍ତେ ଯେଉଁମାନଙ୍କର ମସ୍ତକ ଛେଦନ ହୋଇଥିଲା, ପୁଣି ଯେଉଁମାନେ ସେହି ପଶୁକୁ ବା ତାହାର ପ୍ରତିମାକୁ ପ୍ରଣାମ କରି ନଥିଲେ ଓ ତାହାର ଚିହ୍ନ ଆପଣ ଆପଣ କପାଳରେ ଓ ହସ୍ତରେ ଧାରଣ କରି ନଥିଲେ, ସେମାନଙ୍କର ଆତ୍ମାମାନଙ୍କୁ ଦେଖିଲି ସେମାନେ ଜୀବିତ ହୋଇ ଖ୍ରୀଷ୍ଟଙ୍କ ସହିତ 1,000 ବର୍ଷ ପର୍ଯ୍ୟନ୍ତ ରାଜତ୍ୱ କଲେ। କି ଭୟଙ୍କର ଏଇଟା। ଏମିତି ତା ପଛେ ଲେଖା ଯାଉଛି 5 ପଦ, ଅବଶିଷ୍ଟ ମୃତ ଲୋକମାନେ ସେହି 1,000 ବର୍ଷ ଶେଷ ନ ହେବା ପର୍ଯ୍ୟନ୍ତ ଜୀବିତ ହେଲେ ନାହିଁ। ଏହା ହିଁ ପ୍ରଥମ ପୁନରୁତ୍ଥାନ। ହଁ ତା ପଛେ 6 ପଦ, ଯେଉଁମାନେ ପ୍ରଥମ ପୁନରୁତ୍ଥାନର ଅଂଶୀ ହୁଅନ୍ତି ସେମାନେ ଧନ୍ୟ ଓ ପବିତ୍ର। ଓକେ, କେତେ ବଢିଆ କଥା। ଯୋଉମାନେ ପ୍ରଭୁ ଭୋଜ ଖାଇବେ ସେମାନେ କୋଉ ପୁନରୁତ୍ଥାନରେ ଯିବେ? ପ୍ରଥମ ପୁନରୁତ୍ଥାନ। ସେ କେମିତି ପୁନରୁତ୍ଥାନ? ଧନ୍ୟ ଆଉ ପବିତ୍ର ପୁନରୁତ୍ଥାନ। ଏଇ ପୁନରୁତ୍ଥାନର ଅଂଶୀ ଯଦି ଆମକୁ ହେବାର ଅଛି, ପ୍ରଭୁ କହୁଛନ୍ତି ମୋର ରକ୍ତ ଆଉ ମୋର ମାଂସ ତୁମକୁ ଭୋଜନ କରିବାକୁ ପଡେ। କେତେ ଜଣ ଅଛନ୍ତି ପ୍ରଭୁ ଭୋଜ ଦିନ ପ୍ରାର୍ଥନା ବସିବେ, ଉଠିକିନା ସେମାନେ ପଳେଇ ଯିବେ। ପ୍ରଭୁ ଭୋଜର ଆଶୀର୍ବାଦ ଓ ଶକ୍ତିକୁ ସେମାନେ ଜାଣନ୍ତି ନାହିଁ। ଯାହା ବି ଜୀବନରେ ଥିବ ତାହାକୁ ଛାଡିକିନା ସ୍ୱୀକାର କରିକିନା ପ୍ରଭୁଙ୍କର ମେଜ ସେ ଦେବା ପାଇଁ ଚାହୁଁଛନ୍ତି, ଆମେ ହାତକୁ ଝିକୁଛୁ। ବାହାରକୁ ଆମେ ଯାଇକିନା ମୁଁ ନେବି ନାହିଁ, ମୋର ଟିକେ ବର୍ଷ ଭୁଲ ହେଲା, ଏ ମାସ ଭୁଲ ହେଲା, ମୁଁ ଅମକ କଲି। ଠିକ କେମିତି କରବ? ତୁମେ କୋଉ ପାଖରେ ଯାଇ ଠିକ କରବ? କିଏ ଠିକ କରିଦବ? ପ୍ରଭୁ ନ ନେବାଟା ଠିକ କି? ପ୍ରଭୁ ଏଥିପାଇଁ ଦିଆଯାଉଛି ତୁମେ ଠିକ ହେଇଯାଅ ଆଉ ପ୍ରଭୁ ବୋଝକୁ ନେବା ପାଇଁ ତୁମେ ଆସ। ପରମେଶ୍ୱର ଆମମାନଙ୍କୁ ଦୟା କରନ୍ତୁ। ପ୍ରିୟମାନେ, ଆଉ ଥରେ ମୁଁ ଆପଣ ମାନଙ୍କୁ ପଢେଇବା ପାଇଁ ଚାହେଁ। ଗୋଟେ ବାକ୍ୟ ଆମେ ପଢିବା। ଯୋଉ ସମୟରେ ଆମେ ପ୍ରଭୁ ଭୋଜ ଆମେ ନଉଛୁ, ପଢିବା ଗୋଟେ ପଦ ମାଥ୍ୟୁ 15 ଅଧ୍ୟାୟକୁ ଆସିବା। ପ୍ରଭୁ ଯୀଶୁ ଖ୍ରୀଷ୍ଟ ଏଠି ସେଇ ସ୍ତ୍ରୀ ଲୋକକୁ କହୁଛନ୍ତି, ସେ କେମିତି କାକୃତି ହଉଛି ଦେଖନ୍ତୁ ରୋଟି ପାଇଁ। 22 ପଦରୁ ଟିକେ ପଢିବା। ଆଉ ଦେଖ, ସେହି ସୀମାରେ ଜଣେ କିଣାନୀୟ ସ୍ତ୍ରୀ ଆସି ଉଚ୍ଚସ୍ୱରରେ କହିବାକୁ ଲାଗିଲା, ହେ ପ୍ରଭୁ, ଦାଉଦଙ୍କ ସନ୍ତାନ, ମୋତେ ଦୟା କରନ୍ତୁ, ମୋର ଝିଅଟିକୁ ଅତି ଭୟଙ୍କର ଭାବରେ ଭୂତ ଲାଗିଅଛି। ହଁ, ତା ଝିଅକୁ କେମିତି ଭୂତ, ଭୟଙ୍କର ଭୂତ ଲାଗି ଯାଇଛି। ସବୁ ଗୁଣିଗାରେଡି କଲା, ଏ ମାତ୍ର ପାରିଲା ନାହିଁ। ତାପରେ ଯୀଶୁଙ୍କ ପାଖକୁ ଧାଇଁ ଆସିଛି ଆଉ ଯୀଶୁଙ୍କ ପାଖରେ ପ୍ରାର୍ଥନା କରୁଛି। 23 ପଦ, କିନ୍ତୁ ସେ ତାହାଙ୍କୁ ପଦେ ହେଲେ ଉତ୍ତର ଦେଲେ ନାହିଁ। ଆଉ ତାହାଙ୍କ ଶିଷ୍ୟମାନେ ଆସି ତାହାଙ୍କୁ ଅନୁରୋଧ କରି କହିବାକୁ ଲାଗିଲେ, ଏହାକୁ ବିଦାୟ କରନ୍ତୁ, କାରଣ ଏ ଆମ୍ଭମାନଙ୍କ ପଛେ ପଛେ ଚିତ୍କାର କରୁଅଛି। କିନ୍ତୁ ସେ ଉତ୍ତର ଦେଲେ, ମୁଁ ଇସ୍ରାଏଲ ବଂଶର ହଜି ଯାଇଥିବା ମେଷମାନଙ୍କ ବିନା ଆଉ କାହା ନିକଟକୁ ପ୍ରେରିତ ହୋଇନାହିଁ। କିନ୍ତୁ ସେହି ସ୍ତ୍ରୀ ଆସି ତାହାଙ୍କୁ ପ୍ରଣାମ କରି କହିବାକୁ ଲାଗିଲା, ହେ ପ୍ରଭୁ, ମୋହର ଉପକାର କରନ୍ତୁ। ମାତ୍ର ସେ ଉତ୍ତର ଦେଲେ, ସନ୍ତାନମାନଙ୍କ ଆହାର ନେଇ କୁକୁରମାନଙ୍କ ପାଖରେ ପକାଇବା ଉଚିତ ନୁହେଁ। ଏଇଟା ଯୋଉ ଆମେ ଯୋଉ ଖାଉଛୁ ଏଇଟା ହଉଛି ସନ୍ତାନ ମାନଙ୍କର ଆହାର। ଏଇ ଯୋଉ ପ୍ରଭୁ ଭୋଜ ଆମକୁ ଦିଆଯାଉଛି, ଏଇ ସନ୍ତାନ ମାନଙ୍କର ଆହାର। ଏଟା ଯେତେବେଳେ ଆମେ ଖାଉଛୁ, ବାହାର ଲୋକ ମାଗୁଛନ୍ତି ଆମକୁ ଟିକେ ଦିଅ ସେ ଖାଦ୍ୟ, ଆମକୁ ଟିକେ ଦିଅ। ବାକି ଆମେ ତାଙ୍କୁ ଶୁଣଉଛୁ କି ନାହିଁ? ମାତ୍ର ଏଇ ଯୋଉ ଆହାର ଆମେ ଖାଉଛୁ, କାହାର ଆହାର? ଏଇଟା ହଉଛି ପୁଅ ଝିଅ ମାନଙ୍କର ଆହାର। ବାହାରେ ଜଣେ ବସିଥିବ ଆଉ ଘରେ ଆମର ପୁଅ ଝିଅ ଭୋକରେ ଥିବ, ବାହାର ଲୋକ ଦେବୁ କି ଘର ଲୋକ ଦେବୁ? ଆମେ ଘର ଲୋକ ଦେବୁ। ପ୍ରଭୁ କହିଲେ ଫାଷ୍ଟ ଘର ଲୋକ, ଏଟା ସନ୍ତାନ ମାନଙ୍କର ଆହାର। ଏଇଟା ଆମେ ତାଙ୍କ ସନ୍ତାନ ହେଇଥିବାରୁ ଆମକୁ ସେ ଆହାର ଦଉଛନ୍ତି, ସନ୍ତାନ ମାନଙ୍କର ଆହାର। ତା ପଛେ ମାତ୍ର ସେ ଉତ୍ତର କିନ୍ତୁ ସେ କହିଲା, ହଁ ପ୍ରଭୁ, କାରଣ କୁକୁରମାନେ ପଢିଲେ କିନ୍ତୁ ପ୍ରଭୁ କାରଣ ବୋଲେ ହେବ କି? କିନ୍ତୁ ସେ କହିଲା, ହଁ ପ୍ରଭୁ, କାରଣ କୁକୁରମାନେ ନିଜ ନିଜ ପ୍ରଭୁଙ୍କ ମେଜରୁ ପଡିଥିବା ଗୁଣ୍ଡି ଗୁଣ୍ଡା ଖାଆନ୍ତି। ପଢ ତା ପଛେ। ସେଥିରେ ଯୀଶୁ ତାହାଙ୍କୁ ଉତ୍ତର ଦେଲେ, ଗୋ ନାରୀ, ତୁମ୍ଭର ବଡ ବିଶ୍ୱାସ, ତୁମ୍ଭର ଇଚ୍ଛା ଅନୁସାରେ ତୁମ୍ଭ ପ୍ରତି ଘଟୁ। ସେହି ଦଣ୍ଡରୁ ତାହାର କନ୍ୟା ସୁସ୍ଥ ହେଲା। ଯୋଉମାନେ ପ୍ରଭୁ ଭୋଜର ପ୍ରକୃତରେ ଅଂଶୀ ହୁଅନ୍ତି, ଭୂତ ଡୁମା ଡାଇନି ତାକୁ ଧସେ ନାହିଁ। ଆକୁ ଲାଗିଥିଲା ଭୂତ ସେ ଝିଅକୁ, ମାତ୍ର ଯୋଉ ସମୟରେ ପ୍ରଭୁ କହିଲେ ହଉ ଠିକ ଅଛି ନେ ଖା ବୋଲି ଦେଇଦେଲେ, ସେତେବେଳେ ସେ ଭୂତ ତାଠୁ ଛାଡି ପଳେଇଲା।
से प्रभु भोज खाऊथिबा गोटे विश्वासी ताकू भूत लगवाटा सहज नहीं एटा मन रखंतु एटा सेतिपाई से आसी को मते टिके रुटी दियो मते टिके खाइबा को दियो मोर छियो को भूत लागि जाईछि आमे प्रभु भोज खाउछु आ आमको भूत डरुछि आमे झिटिपिटी को डरुछु मना नहीं असरता को डरुछु आमे मात्र डुमा डायनिका को डरुछि आमको डरुछि आम नाइ बापा हला जेतोल मिस्र देश रे विनाशक संहारक आसला देखला ए घर रो कांथरे कोन लागि कबाट रे रक्त मेसो शावकंकर रक्त प्रभु भोज खाउछु बोले ताको रक्त आमको लागि से भितरे पसले कि नाइ नाइ पसबे नहीं आमर ठारे यीशुंकर रक्त जतले लागुछि सेते बेले से संहारक दूत आम भितरे प्रवेश करबो जने कहला की दरकार अछि आमे तो भलो जीवन यापन करूछु आमको रक्त की दरकार तबे भलो जीवन यापन करो कि खराब जीवन यापन करो रक्त निहाती दरकार अछि रक्त लागि गला बोले को संहारक दूत भितरे आसी कि ना प्रवेश करि परबोनी प्रभु भोज खाउछु मन इच्छा खाइबा नहीं जने स्त्री लोक मन इच्छा प्रभु भोज नउथिला ए लेखा आइछि से चर्च रे थिला पढंतु तो लूक 13 अध्याय की 13 अध्याय 11 पदरु पढ़िबा ଆଉ ଦେଖ 18 ବର୍ଷ ପର୍ଯ୍ୟନ୍ତ ଦୁର୍ବଳକାରୀ ଆତ୍ମା ଦ୍ୱାରା ଆବିଷ୍ଟ ଜଣେ ସ୍ତ୍ରୀ ଲୋକ ସେଠାରେ ଥିଲା ସେ କୁବ୍ଜା ହୋଇ କୌଣସି ପ୍ରକାରେ ଆପଣଙ୍କୁ ସଳଖ କରି ପାରୁ ନଥିଲା की आत्मा लागि छै को କୁବ୍ଜା दुर्बलकारी आत्मा लागि दुर्बल ही जाउची से कुब्जा ही जाउची दिनो को दिन से दुर्बल ठिया ही पारु नहीं किछि करि पारु नहीं कोठी अछि मंडली भितरे अछि दुर्बलकारी आत्मा अन्य मान को लागे नहीं का को लागे कि आकु लागी जाइछि मात्र कोन हैला यीशु ख्रीष्ट कोन करूछंती ଯୀଶୁ ତାଙ୍କୁ ଦେଖି ପାଖକୁ ଡାକି କହିଲେ ହେ ନାରୀ ତୁମ୍ଭର ଦୁର୍ବଳତାରୁ ମୁକ୍ତ ହେଲ हाँ ता पछे ଆଉ ସେ ତାହା ଉପରେ ହାତ ଥୋଇଲେ ସେଥିରେ ସେ ସେହି କ୍ଷଣି ସଳଖ ହୋଇ ଈଶ୍ୱରଙ୍କ ମହିମା କୀର୍ତ୍ତନ କରିବାକୁ ଲାଗିଲା एई प्रकार जेतले प्रभु भोज को आमे ठीक रे नेबा कोनोसी दुर्बलकारी आत्मा हमको लागि परबो दुर्बलकारी आत्मा गुडी को आमठार दूर को छिपो प्रभु भोज रो शक्ति रहिछि आमे प्रभु भोज रो शक्ति को आमे जानिबा आमे चिन्हिबा ताहाले आमे आरो अधिक बलवान हे जिबा आमे गोटे पद आमे पढ़िबा आगो को बढ़िबा मो सहित आपण प्रेरित पुस्तक फिटांतु से माने केमती करूथिले प्रेरित पुस्तक 2 अध्याय यार पढ़िबा मो सहित आपण मान पढ़िबे 41 पदरु ସେଥିରେ ଯେଉଁମାନେ ତାହାଙ୍କ ବାକ୍ୟ ଗ୍ରହଣ କଲେ ସେମାନେ ବାପ୍ତିଜିତ ହେଲେ ଆଉ ସେହି ଦିନ ପ୍ରାୟ 300 ଲୋକ ମଣ୍ଡଳୀ ସହିତ ସଂଯୁକ୍ତ ହେଲେ ହେଲା ବାପ୍ତିସ୍ମ କିଏ ବାପ୍ତିସ୍ମ ନେଲେ जो माने तांकर वाक्य ग्रहण कले बाप्तिस्म नेले मंडली सहित संयुक्त हेले बाप्तिस्म नेबा लोक कोन हेबार अछि मंडली सहित संयुक्त हेबार अछि मिसी जिबार अछि मंडली रो प्रत्येक कार्यक्रम रे मिसी किना रहिबार अछि बाप्तिस्म नेला परे याडे जणे सियाडे जणे पर्व को देखा जीवो हमको माने मंडली सहित मिसवा पई हमें बाप्तिस्म हमें नेउछु हमें अनेक जण अछंती मंडली रे आसबे नाचबे गीत गाइबे मंडली रे विभिन्न प्रकार करबे ना बाप्तिस्म नेबे नै से मात्र बाप्तिस्म हमको नै मंडली सहित मिसबार अछि तापछे से माने कोन करूचंती 42 पद से माने प्रेरित मानकर शिक्षा रे सहभागिता रे रोटी भांगीबारे और प्रार्थना करिबारे निष्ठित होई रहिले केते बढ़िया रोटी भांगवा माने कोन प्रभु भोज पालन करबाटा लागि कि ना रहिले गोटे प्रभु भोज मिस करनाहांती गोटे शिक्षा मिस करनाहांती सब समय से माने मिसी कि नाथि 46 पदरु हम पढिबा हमें आउ से माने एकचित होई प्रतिदिन मंदिर रे समवेत होई रहुथिले मिसी कि ना रहुथिले मंदिर रे और घरे घरे रोटी भांगी आनंद रे और सरल हृदय रे भजन काम करी ईश्वर को प्रशंसा करूथिले केते बढ़िया सरल हृदय रे ईश्वरंकर प्रशंसा करूथिले
ତା ପଛେ ଏବଂ ସମସ୍ତ ଲୋକଙ୍କର ପ୍ରିୟ ପାତ୍ର ହେଉଥିଲେ। ରୋଟି ଭାଙ୍ଗବା ଲୋକ କେମିତି ହେବାର ଅଛି? ପ୍ରିୟ ପାତ୍ର। କେତେ ବଢିଆ ରୋଟି ଯୋଉମାନେ ପ୍ରଭୁ ଭୋଜ ଖାଇବେ ସେମାନେ ଲୋକମାନଙ୍କର ପ୍ରିୟ ପାତ୍ର ହେବେ। ଲୋକମାନେ ତାଙ୍କୁ "ଓ, ଏତେ ବଢିଆ ଭଉଣୀ, ଏତେ ବଢିଆ ମା, ଏତେ ବଢିଆ ଝିଅ, ୱାଓ ଏମିତି ତ ନଥିଲା, ଇଏ କେମିତି ହେଲା?" ଏଟା ରୋଟିର ଶକ୍ତିଟା ପ୍ରଭୁ ଭୋଜ ଅଂଶୀ ହଉଛୁ, ସେ ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଜୀବନ ଆମର ଭିତରେ ଆସୁଛି। ଆଉ ଲୋକମାନେ ଦେଖୁ, "ଓ ଏତେ ବଢିଆ, ଆଗରେ ଏମିତି ନଥିଲା ତ, ଇଏ ଏବେ ଏମିତି କେମିତି ହେଲା, ଏତେ ପ୍ରିୟ ପାତ୍ର କେମିତି ହେଲା?" ଯେତେବେଳେ ଆମେ ରୋଟି ଭାଙ୍ଗୁଛୁ ସେତେବେଳେ ପ୍ରଭୁ ଆମକୁ ଶକ୍ତି ଦେବେ। ଆମେ କଣ ହେବା? ସମସ୍ତଙ୍କର, ବିଶେଷ କରି ବାହାର କଥା ମୁଁ କହୁନାହିଁ, ବିଶେଷ କରି କୋଉଠି ମଣ୍ଡଳୀରେ ସମସ୍ତଙ୍କର ପ୍ରିୟ ପାତ୍ର ହେବେ। କେତେ ବଢିଆ ରୋଟି ଭାଙ୍ଗିବାର ପ୍ରିୟ ପାତ୍ର ହେଉଥିଲେ। ପୁଣି ପ୍ରଭୁ ପରିତାରଣ ପ୍ରାପ୍ତ ହେଉଥିବା ଲୋକଙ୍କୁ ପ୍ରତିଦିନ ମଣ୍ଡଳୀ ସହିତ ସଂଯୁକ୍ତ କରିବାକୁ ଲାଗିଲେ। କଣ ହଉଛି? ଯୋଉମାନେ ରେଗୁଲାର ମଣ୍ଡଳୀରେ ପ୍ରଭୁ ଭୋଜ କରୁଥିବେ ତାଙ୍କର ମଣ୍ଡଳୀ ବଢିବ। ମଣ୍ଡଳୀ ବଢୁଛି ସଂଯୁକ୍ତ ଉପରେ ସଂଯୁକ୍ତ, ଜଣେ ପରେ ଜଣେ, ଜଣେ ପରେ ଜଣେ, ଜଣେ ପ୍ରିୟ ପାତ୍ର ହେଲା। ତୁ କେମିତି, ତୁ ଏତେ ଭଲ ହେଇଗଲୁ ନା, ତୁ କେମିତି ପୁଡ଼ିଆ ଛାଡ଼ିଦେଲୁ, ମତେ ଛାଡ଼ିଦେଲୁ କହିଲେ, ତ ଦେଖେଇବି କୋଉଠି ଛାଡ଼ିଲି। ସେ ମିଶା ଆଣବ, ସେ ଆଣବ, ସେ ଆଣବ, ଆଉ ମଣ୍ଡଳୀ କଣ ହେବ? ବଢିବାର ଲାଗିବ, ବଢିବାର ଲାଗିବ, ବଢିବାର ଲାଗିବ। ଏଟା ହେଲା ପ୍ରଭୁ ଭୋଜର ଶକ୍ତି। ଆମେ ପ୍ରଭୁ ଭୋଜକୁ ଗୋଟେ ପ୍ରସାଦ ଭାବରେ ନେବା ନାହିଁ, ଏଟା ଗୋଟେ ପରମ୍ପରା ଭାବରେ ନେବା ନାହିଁ, ଏଟା ହଉଛି ପ୍ରଭୁଙ୍କର ଶକ୍ତି। ଯେତେବେଳେ ଆମେ ପ୍ରଭୁ ଭୋଜକୁ ମନିଚ୍ଛା ଖାଉଛୁ ଆମକୁ ରୋଗ ହଉଛି, ଆମେ ଦୁର୍ବଳ ହେଉଛୁ। ମାତ୍ର ପ୍ରଭୁ ଭୋଜକୁ ଯେତେବେଳେ ଆମେ ଭଲ ଭାବରେ ଖାଉଛୁ ସେତେବେଳେ ଆମକୁ ଏଇ ସବୁ ଆଶୀର୍ବାଦ ରହୁଛି। ପଢିବା ଆମେ ପ୍ରଥମ କରନ୍ତୀୟ 10 ଅଧ୍ୟାୟ ପଢି ପ୍ରାର୍ଥନା କରିବା ପାଇଁ ଯିବା। ପ୍ରଥମ କରନ୍ତୀୟ 10 ଅଧ୍ୟାୟ ଯେତେବେଳେ ଆମେ ପ୍ରଭୁ ଭୋଜ ଆମେ ପାଳନ କରୁଛୁ 16 ପଦରୁ ପଢ। ଯେଉଁ ଆଶୀର୍ବାଦର ଯେଉଁ ଆଶୀର୍ବାଦର ପାତ୍ରକୁ ଆମ୍ଭେମାନେ ଆଶୀର୍ବାଦ କରୁ ତାହା ହିଁ ଖ୍ରୀଷ୍ଟଙ୍କ ରକ୍ତର ସହଭାଗିତା ନୁହେଁ। ଏବେ ଆମେ ଯୋଉ କପ୍ ଆଣିବୁ ସେଟାକୁ କହିବେ କି କପ୍? ସେଟା ଆଶୀର୍ବାଦର କପ୍। ସେଇ କପ୍ ରୁ ଯିଏ ପିଇଲା ସେ କଣ ପାଇବ? ଆଶୀର୍ବାଦ ପାଇବ। ଯେତେବେଳେ ଆଦମ ହବାକୁ ପରମେଶ୍ୱର ତିଆରି କଲେ ତାପରେ କଣ କଲେ ଜାଣିଛନ୍ତି ତ? ତାଙ୍କୁ ଆଶୀର୍ବାଦ କଲେ ବୋଲି ଲେଖାଯାଉଛି। କଣ ଆଶୀର୍ବାଦ କଲେ? ପ୍ରଜାବନ୍ତ ଆଉ ବହୁବଂଶ ହୁଅ, ମାନେ ବଢ। ଯେତେବେଳେ ଆମେ ପ୍ରଭୁ ଭୋଜର କପ୍ କୁ, ଆଶୀର୍ବାଦର କପ୍ କୁ ଆମେ ନେଉଛୁ ଆମକୁ ପ୍ରଭୁ ବଢେଇବେ। ସବୁ କ୍ଷେତ୍ରରେ ଆମକୁ ବଢେଇ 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 ନେବେ। ସେଥିପାଇଁ ଏଇଟା ହଉଛି ଆଶୀର୍ବାଦର ପାନ ପାତ୍ର। ଯାଆନ୍ତୁ ଦୋକାନରେ, ଆଜ୍ଞା ଆଶୀର୍ବାଦର ପାନ ପାତ୍ର ଗୋଟେ ଦିଅ ବୋଲି କୁହନ୍ତୁ କି କୋଉଟା ଦେବେ? ଦୁନିଆରେ କିଛି ଆଶୀର୍ବାଦ, ଏଇଟା ପିଇଲେ ତୁମ ଆଶୀର୍ବାଦ ଆଇବ, କିଛି ନାହିଁ। ଆମକୁ ପରମେଶ୍ୱର ଚର୍ଚ୍ଚରେ ଦଉଛନ୍ତି। ସେଥିପାଇଁ ପ୍ରଥମ ଶତାବ୍ଦୀର ଚର୍ଚ୍ଚ ମାନେ ପ୍ରତିଦିନ ସେମାନେ ସେ ଆଶୀର୍ବାଦର କପ୍ ରୁ ସେମାନେ ପିଉଥିଲେ, ଆଉ ତା ପଛେ ପ୍ରତି ସପ୍ତାହରେ ପିଉଛନ୍ତି। ଏବେ ଆମକୁ ମାସକୁ ଥରେ ଆମେ କରୁଛୁ। ଏଇଟା ହଉଛି ଆଶୀର୍ବାଦର କପ୍। ଯେତେବେଳେ ଆମେ ପିଇବା ଆମେ ଅନୁତାପ କରି ଗୋଟେ ଭଲ ମନରେ, ସେଇ ସମୟରେ ସେ ଆଶୀର୍ବାଦ ଆମର ଭିତରେ ପଳାଇ ଆସିବ। ପରମେଶ୍ୱର ଆମକୁ ଆମର ସବୁ ବିଷୟରେ ଆମକୁ ଆଶୀର୍ବାଦ କରିବେ। ସେଥିପାଇଁ ପ୍ରଭୁ ଭୋଜ ନେବା ପାଇଁ କେବେ ହେଲେ ମଧ୍ୟ ମନା କରନ୍ତୁ ନାହିଁ। ଆପଣ ମାନେ ଆଗକୁ ଆସି ପ୍ରଭୁ ଭୋଜ ନିଅନ୍ତୁ। ଯୋଉ ଆଶୀର୍ବାଦର ତା ପଛେ ତାହାକି ଖ୍ରୀଷ୍ଟଙ୍କ ରକ୍ତର ସହଭାଗିତା ନୁହେଁ। ଯେଉଁ ରୋଟି ଆମ୍ଭେମାନେ ଭାଙ୍ଗୁ ତାହାକି ଖ୍ରୀଷ୍ଟଙ୍କ ଶରୀରର ସହଭାଗିତା ନୁହେଁ। କେତେ ବଢିଆ କଥା। ଏ ସବୁ ଯାକ ଆମକୁ ଲେଖା ଯାଇଛି। ଏଠି ଗୋଟେ ପଦ ପଢିବା, ଆଉ ସବୁ ଯାକ ପଢେଇବାକୁ ତ ଏବେ ସମୟ ନାହିଁ। ଏଭ୍ରି ପୁସ୍ତକକୁ ପଢିବା, 2 ଅଧ୍ୟାୟରେ ଗୋଟେ ପଦ ଆମେ ପଢି ପ୍ରାର୍ଥନା କରିବାକୁ ଯିବା। 14 ପଦରୁ ଅତଏବ ସନ୍ତାନମାନେ ରକ୍ତ ମାଂସର ସହଭାଗୀ ହୋଇଥିବାରୁ ସେ ମଧ୍ୟ ନିଜେ ସେହିପରି ସେଥିର ସହଭାଗୀ ହେଲେ, ଯେପରି ମୃତ୍ୟୁ ଦ୍ୱାରା ମୃତ୍ୟୁର ଅଧିକାରୀ ଅର୍ଥାତ୍ ଶୈତାନକୁ ବିନାଶ କରନ୍ତି। ଦେଖନ୍ତୁ, ସନ୍ତାନ ମାନେ ଆମେ ମାନେ ପ୍ରଭୁ ଭୋଜର ସହଭାଗୀ ହେଇଥିବାରୁ
ଆଉ ଯୀଶୁ ଖ୍ରୀଷ୍ଟ ମଧ୍ୟ ସେହି ପ୍ରକାର ସହଭାଗିତା ହେଇଥିଲେ ଆଉ ସେ କଣ କଲେ ଶୟତାନକୁ ପରାଜୟ କଲେ ଯୋଉମାନେ ପ୍ରଭୁ ଭୋଜ ନଉଛନ୍ତି ପ୍ରଭୁ ଭୋଜର ଶକ୍ତି ଆମ ଜୀବନରେ ଆସେ ଆଉ ଆମେ ଶୟତାନକୁ ଆମେ ପରାଜୟ କରିପାରିବା ତାର ଚାତୁରୀ ତାର ଟେକ୍ନିକ ଗୁଡିକ ଆମ ଜୀବନରେ ଯେତେ ଆଣିଲେ ମଧ୍ୟ ଆମେ ପରାଜୟ କରିପାରିବା ସେ ପ୍ରଭୁ ଭୋଜର ଶକ୍ତିକୁ ଆମେ ବୁଝିବାର ଆବଶ୍ୟକ ରହିଛି प्रभु आम अनुग्रह करंतु दया करंतु जेमती कि आमे प्रभु भोज शक्ति को आम बुझीपारिबा प्रभु भोज भूल भाव रे नेले आमे प्रभु कौन करंती दुर्बल करंती पीड़ित करंती ता पछे महानिद्रा नियंती मात्र जितो प्रभु भोज को आमे ठीक भाव रे आमे नहीं जाऊ आमको अनंत जीवन दियंती आमको प्रथम पुनरुत्थान अंशी करांती आमको आशीर्वाद दियंती भूत आत्मा आम चली जाए शैतान को पराजय करने शक्ति मध्य आमको दियंती से आमे प्रभुंकर लोक माने प्रभु भोज को गोटे सम्मान सहित आछि आमे भयर सहित भक्तिर सहित प्रभुंक ठारे प्रेम देखई आमे प्रभु भोज अंशी हेबा आसंतु।